መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ አዜ ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ አርእስ አክባር። መሕበር ጎማት እብ ወጠንያይ መዕሀድ መአሰሳት ተዕሊም ገብአ። መሽሩዕ ሐርስ ገርሰት ዐቦት ሰጅል ህላ። ፈርዕ ሕክምና ዕንተት ስብዳልየት ከረን እት ሽቁሉ ልትዓወት። ሐዲስ ርኢስ ግብለት አፍሪቅያ ቀሰም ከረ። እት ማሊ ፍንጌ ዴሽ ፈረንሳ ወእርሃብይን ደግሽ ቃንጻ። መልክ ኡርድን ማለ ምስል ርኢስ ቭላድሚር ፑቲን አማሕበረ። አዜ ምነ ርእስ አክባር እተ ተፋሲሉ። ወጠንያይ መዕሀድ መአሰሳት ተዕሊም ውቁል ወብሑስ እብ ሰንዱቅ ድራሰት ኤሪትርያ እንደ ትመወለ፣ እበ አዳላ 13 ውራቅ በሐስ ለረከዘ መሕበር ጎማት፣ ዲብ ዮም 16 ፈብራይር ዲብ ቃዐት ኮንፈደራልየት ሸቃለ ኤሪትርያ ወዳ። ሙዲር ተንፊዚ ወጠንያይ መዕሀድ መአሰሳት ተዕሊም ውቁል ወብሑስ ዶክተር ሃይሌ ምሕጾን ዲብ አስመዐያ ከሊመት መክሰቲ፣ አህምየት ብሑስ ወድራሳት ዲብ መአሰሳት ተዕሊም ውቁል ለገብእ ብሑስ ዲብ ሙጅተማዕ ለልትርእ መሻክል ዲብ ፈረጎት ወባልሖት ዶር ሰኒ እግል ልቀድም ክምሰል ልስኤ ሸርሐ። ዶክተር ሃይለ እንደ እትለ ለገብእ ድራሳት ወብሑስ ምስል ናይ ዐድና በራምጃት ወዐገል ዐማር ለገይስ እግል ልግባእ ክምሰልቡ እንደ ሐበረ፣ ዲብ መአሰሳት ተዕሊም ውቁል ለህሌት መቅደረት አዳም ምስል ለትፈናተያ መአሰሳት ሕኩመት እንደ ተዓወነት እግል ትሽቀ ትላከ። ርኢስ ሰንዱቅ ድራሳት ኤሪትርያ ፕሮፌሰር ዘመንፈስ ጸጋዬ እብ ጀህቱ፣ አግደ ሀደፍለ መሕበር ጎማት ሰንዱቅ ብሑስ ወድራሳት እግል ልጠወር ለለአትሐዘ ሰዳይት እግል ትግባእ ክምሰልቱ እንደ ሐበረ፣ ተምዊል ዲብ ኤሪትርያ እት ለረከዘ ብሑስ አፍይሖት አውለውያት ወጠን ዲብ ሕሳብ ለለአተ ድራሳት ወብሑስ ለገብእ ቱ ርእስ ምነ አግደ በራምጃት ክምሰልቱ አብርሀ። እተ ናይ ሐቴ ዮም ዕል መሕበር ጎማት ሓድር አግቡይ መትነፋዕ ዘርእ ሽዒር ወአግቡይ ዕልሚ አብሳር ከዘኖት እክል ወእብ ሰበብ ኢራትዕ አግቡይ እግል ሳድፍ ለቀድር ከራብ ሕማም ስዕለት ዐባይ ዲብ እንሰ ወዐጣል ዲብ ግንራሪብ ባጽዕ ለህለ ሀረሞ በሐር ወህምየቱ ዐሳታት እብ ኩሉ ጽበጡ እንደ አይበስከ ዲብ መንፈዐት ክምሰል ለውዕል ወዲ አህምየቱ ዲብ ደማነት ናብረት ተ ለልብል አርእስ ክቱብ በሐስ ቀደመ። እብ ተውሳክ፣ አሽካለ ዲብ ኤሪትርያ ለህለው ጅንስ ሻርክ ላቶም ዐሳታት፣ ሓለት ግንራሪብ በሐር ወአህምየቱ ዲብ ጀለቦት ዐሰ፣ አፍካር ወወራታት ነርሳት ዲብ ካንሰር ጥብ፣ ፈሀም ሸዐብነ እት ሕማም ረጀፋን፣ ድራሰት ሸትል ስራይ፣ ተዕሊም አጀኒት ወእሉ ለተአትሐዘ ሰዳየት ተቅይም ዲብ ሒን ለልትረአ ብዝሐ መክሉቅ ዲብ ልገት ዙላ፣ ድራሰት ዕልም እርድ ወብላቅ ዲብ ድዋራት ደቀምሐረ ለከስስ ክቱብ በሐስ ቀደመ ወተሀደገ እቱ። መሽሩዕ ሐርስ ገርሰት ዲብ ዐማር ፈዋክህ ወሐምሌ ለትትሐመድ ዐቦት ሰጅል ሀላ። እትሊ ወክድ እሊ፣ ዲበ መሽሩዕ እት 1000 ሄክታር ዝያድ 30,000 ዕጨይ ብርትካን፣ ማንጎስ፣ ግሬን፣ ሎቢን፣ መንደሪን፣ ፓፓዮ፣ ዘይቱን ወተመር እንደ ትሸተለ ዲብ ሐለት ሰኔት ክምሰል ሀላ፣ ምን መማቅርሐት ሽቅል ለትረከበት ሐብር አፍሀመት። እት 60 ሄክታር ለሸተላ ጠማጥም ዲብ ደረጀት ሰኔት ክምሰል ባጽሐ፣ ክል አምዕል 5,000 ኩንታል ጠማጥም ዲብ መስናዕ ሰልሰት እንደ ገየሰ፣ እብ ሸክል ሰልሰት ልዳለ ክምሰል ሀለ፣ ዲብ ፈርያት በሰልመ ፍገሪት ሰኔት ክምሰል ትረከበት ተአመረ። እምበል እሊ፣ ዝያድ 230 ሄክታር እግል ልትዐመር በርናምጅ ክምሰል ሀለ ተአመረ። ምና እብ ረይ ለልትዐመር ለሀለ እርድ ወኬን፣ እብ ዝላም ከረም ለትፈናተ እክል ክምሰል ልትዘረእ፣ ዲብ ፋንኮ ራዊ ወፋንኮ ጽሙእ ወዐድ ዑመር ህዬ እብ ሰብ መቅደረት ለልትመራዕ ወእብ ሸዐብ ለልትዐመር እርድ ሐርስ ፋይሕ ሀላ። መሽሩዕ ገርሰት ዲብ ረአስለ እት ዐማር እክል፣ ፈዋክህ ወሐምሌ ለቡ ቱ ዶር፣ ዲባ ባካት እግለ ነብሮ ሐረስቶት በክት ሽቅል ካልቅ ሀላ። አስክ እለ ህዬ 1500 መዋጥኒን ዲብ ለትፈናተ ጀህትለ መሽሩዕ ክምሰል ሸቁ ተአመረ። ዲብ እስብዳልየት ከረን ለሀላ ፈርዕ ሕክምና ዕንታት ዲብ ሳረዮት ሕማም ዕንታት እብ ዓመት ዐመልየት ለለአትሐዝዩ ህዬ እብ ፍንቲት ሰኒ ወራታት ልትሰርገል ክምሰል ሀላ በዐል መቅደረት ሕክምና ዕንታት አሰይድ ካሕሳይ ስዩም ሐበረ። ለፈርዕ ለለህይቡ ክዳማት ዓም ሕክምና ዕንታት ወዳፍዖት ዐወር ክምሰል ከምክም እንደ ሐበረ አሰይድ ካሕሳይ፣ ምን አቅሊም ዐንሰበ እንደ ሐልፈ፣ ምን ገሌ ክፋል አቅሊም ቅብለት በሐር ቀያሕ ወጋሽ ባርከ እግለ መጽኦ ሐማይም ክድመት ሰበት ለህይብ ብዝሒ ሐማይም ክም ሳድፍ አብርሀ። እተ ሐልፈ ሰነት እብ መቅደረት ቀበት ዐድ እግል ሐድ 700 አንፋር ናይ ቅልሓት ወዐመልያት፣ እግል 250 ህዬ ብዕድ ዐመልያት ቀሊል ክምሰል ገብአ፣ ምስል ሐሽም ሐካይም አልበሰር እበ ገብአት መዓወነት 414 መዋጥኒን መቅደረት ፍንቲት ተተሕዝዩ ዐመልያት ክምሰል ገብአ እግሎም አፍሀመ። እተ ባካት ቅልሓት እብ ብዝሐ ሰበት ትትርኤ፣ ዲብ ሳምን ክልኤ ዶል ለዐለ ዐመልያት ዲብ ሰለስ ውቁል ክምሰል ሀለ እንደ ሐበረ አሰይድ ካሕሳይ፣ ሪም መሕገዝ መዋሰላት ዲብ ሕሳብ እንደ አተ፣ ዲብ ምሕላብ፣ ሮራ መንሳዕ፣ ሐልሐል፣ ዐሬታይ፣ ሐሺሻይ ወከርመድ እንደ ትፈረረው እግል ሐድ 2000 መዋጥኒን ፈሐስ ክምሰል ገብአ፣ 500 ምኖም ህዬ ዐመልያት ክምሰል ገብአ እግሎም ሸርሐ። መጥመጦር ሕክምና ዕንታት ለትገይስ መስአለት ናዙር ተ እንደ ቤለ አሰይድ ካሕሳይ፣ ለጸንሐ መሕገዝ እግል ልትባላሕ እት ደንጎባ ናይ ሰነት 2017 ናዙር ለተአፈርዕ እለት እንደ መጽአት እግል ሸዐብ ክድመት ተህይብ ክምሰል ህሌት ወደሐ። በዐል መቅደረት ዐመልያት ወዓም ሕክምና ዕንታት ሻብ ሕሴን ዐብደላ ብጀህቱ፣ ቀደም እለ ኦሮት ሐኪም ኩሉ ጅንስ ሕማማት ልርአ ክም ዐለ እንደ ሐበረ፣ ምን ወክድ እት ወክድ እባ ደርሰው መጃል ለመጽአው ሸባባት ሸቁ ሰበት ህለው፣ እትሊ ወክድ እሊ ለመሕገዝ ክም ሰርሐ ሐበረ። መትናፍዓት ዲብ ሀበው ረአይ፣ ፈርዕ ሕክምና ዕንታት እስብዳልየት ከረን ክዳማት ካፊ ምን ቅሩብ እግል ልርከቦ እቅድሮም ክምሰል ሀላ ሸርሐው። መአሰሰት መዋሰላት ሐራት ዲብ አቅሊም ምግብ ተህይቡ ለጸንሐት ክዳማት እግል ተፊሑ፣ እትሊ እያም እስክ ዐመጺ ወዳዕሮ ቃውሎስ ኸጥ ሐዲስ ክምሰል ከሰተት ሐበረት። መስኡል መክተብ ለመአሰሰት አሰይድ አብርሃም ሀፍት ፍስሃ ገርጊሽ እግል ኤሪና ተሀበየ ሐብሬ፣ ለመአሰሰት እትሊ ወክድ እሊ ምን አስመረ እስክ ኩሉ ወጠን ዲባ ልትመደድ 54 ኸጥ ክምሰል ሸቄ፣ ምን እለ ህዬ ለ26 ኸጥ ዲብ አቅሊም ምግብ እተ ህለያ ደገጊት ክምሰል ትወደሐ። ዲብ ደገጊት አቅሊም ምግብ ለልትየመመ አውቶቡሳት ሐለት ደረሰ ወሸቀለ ዲብ ሕሳብ እበ ለአተ ሰዓት ክዳማት ንዙም ክምሰል ለሀይባ አፍሀማ። እትሊ ወክድ እሊ ለመአሰሳት ምን አስመረ እበ ልትበገስ አውቶቡሳት ሐድ 10,000 ሸዐብ ምን ወእስክ ክምሰል ልትነፈዕ እንደ ሐበረ አሰይድ አብርሃም፣ ምነ እብ ገበይ ንዝምት ለለሀይባ ክድመት ወኬን፣ እግለ ትፈናተ ቀድያት እጅትማዕየት እብ ሸክል ኮንትራት አውቶቡሳት ክምሰል ተአትፈርር፣ ዲብ ቀበት አስመረ ህዬ ዝያድ 85 ሚኒባሳት እግል ክዳማት ለትፈናተ ውዛራት ወመዳርስ ክምሰል ተአትፈርር አብርሃም። ለመአሰሰት ለተደፍዑ ዐውል ራትዕ ክምቱ እንደ ሐበረ አሰይድ አብርሃም፣ ሸዐብ ክም ማሉ እንደ ረአየን ደሐነን እግል ልዕቀብ እተ ክምሰልሁመ አተላላይ ናይላ ራክቡ ለሀላ ክዳማት እግል አድመኖት ዲብ ደገጊት ለልአተ አግቡይ እግል አስኔት ፋና። መትናፍዓት ብጀህቶም፣ እብ ዐውል ራትዕ ምን ወእስክ ክዳማት ንዙም ረክቦ ክምሰል ህለው እንደ ሐበረው፣ አተላላዩ እግል ልትአከድ ምኖም ለልጠለብ እግል አትምሞ መዳላዮም አከደው። ዲብ አቅሊም ጋሽ ባርከ ምዴርየት ሃይኮታ ሰነይ ባረንቱ አቁርደት ወለጎ ዐንሰበ ሸባባት ፈዛዐቶም እንደ ዐብየት ዲብ በራምጃት ወጠን መሻረከቶም እግል ለዓቡ አርድየት እግል ትጥፋሕ ለአማማ ልቃት ገብአ። ለዝያድ 6500 ሸባባት ሸቀለ ወደረሰ ካልኣይ ደረጀት ለሻረከው እቱ እጅትማዓት ዶር ሙጅተማዕ እብ ዓመት ዶር ዋልዴን ህዬ እብ ፍንቲት ዲብ ወጀሆት ሸባባት እተ ክምሰልሁመ ብንየት ሰዋልፍ ወአክላቅያት ለአመማቱ። እስክ እዳራት ደዋይሕ ለልትከሬ መትነዛም እንደ ገብአ ፈዛዐት ሸባባት እግል ተዕቤ ገብእ ለሀለ ወራታት ተአምርተ ናይለት ሸባባት ለገብእ ጅሁድ ክምሰልቱ ልትሸረሕ እት ሀለ፣ ክሎም ጀሃት ሕኩመት ሕበር እግል ልክደሞቱ ክምሰል ዋጅብ ትሸርሐ። ሙሽተረከት እብ ጀህቶም ሸባባት ደረሰ ኦሮት ከእብ ምዩሉ እግል ልሽቀው አርድየት እግል ትጥፋሕ እግሎም አትፋዝዖት እግል አተላሌ መራክዝ ሸባባት እብ ኑዕየት ወብዝሔ እግል ልደቀብ ሐብሬ ሐድረት ሐለት እት ወክድ እግል ትትሀየብ ለልብል ወብዕድ አራእ ቀደመው። ሓይሳም ሙተቅብለትና ለእስክ ለለትቀደመ አክባር ቀበት ዐድ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። እት መአንበት ናይ እላ ሰነት ክም አሚን ዓም ናይላ እት ግብለት አፍሪቅያ ሰልጠት ጻብጥ ለሀለ ሕዝብ ሙእተመር ወጠን አፍሪቅያ፣ ANC፣ ቺሪል ራማፎሳ እብ ምጅልስ ሸዐብ ግብለት አፍሪቅያ ክም ሐዲስ ርኢስ ለዐድ እንደ ገብአ እግል ልሽቄ ተሐራ። ወድ 65 ሰነት ቸሪል ራማፎሳ ምን ሰነት 2009 ወሐር ግብለት አፍሪቅያ ለመርሐ ጃኮብ ዙማ ዲብ ዮም 14 ፌብራይር ምራዱ ምን ሰልጠቱ ክምሰል ከረ ሐቆ ሸርሐቱ። ተአካኑ ግብለት አፍሪቅያ እግል ልምራሕ ሰልጠቱ ስሉም ህላ። አንፋር ምጅልስ መትቃውመት አሕዛብ ግብለት አፍሪቅያ ርኢስ ራማፎሳ ሽቅል ትሩድ ልታከዩ ክምሰል ሀለ እንደ ሐበረው፣ ምን ተፍኪር ሕዝብ ወስያሰት እንደ ሬማ እግል ልትቀደም ወተጠውር ግብለት አፍሪቅያ እግል ልክደም ክምሰል ልስኡ ሻርሐው። እብ አሳስ መሐልሊን ሓድረት ሓለት ግብለት አፍሪቅያ ርኢስ ቸሪል ራማፎሳ እቅትሳድ ለዓድ እግል ለሐሶሴ ወለህላ ፈናታይ ቀባይል እንዳ ናቅላ መቅረሕ አርዛቅ አከዶት ለመስል ጠለባት ሸዓብ ለዓድ እግል ለአትምም መስኢት ክምሰል ገብእ ቱ ለትሐበር። ርኢስ ቸሪል ራማፎሳ ዲበ በአስመዐ ከሊመት፣ አግዳ ሽቅል ሕኩመት ግብለት አፍሪቅያ አስንዮት መናበረት መዋጥኒን ክምሰል አወላይ ሀደፉ ክምሰል ከድም እቱ እኩድ ሀላ። እት ማሊ እትለን ለሐልፈያ ሰለስ አምዕል ፍንጌ ዴሽ ፈረንሳ ወእርሃቢን ደግሽ ክምሰል ቀንጻ ትሸርሐ። ለደግሽ ለዐሳክር ዲብ ስሉሓም ዐመልየት ዐስከርየት ሐቆ ወደው ክምሰል ቀንጣ፣ ምን ልውሕዶ ህዬ 10 ምነ ስሉሓም ክምሰል ቀተለው ተሐበረ ከለ። እብ ጣይራት እንደ ተሌት ለገብአት ዐመልየት ዲበ እርሃቢን ከሳር ክምሰል አጅሬት ዴሽ ፈረንሳ ሸርሐ። ምን ሰነት 2013 ዲብ ማሊ ለህለ ዴሽ ፈረንሳ ድድ እርሃቢን ዐመልያት ዐስከርየት ወደ ክምሰል ጸንሐ፣ ምናተ ሱልሓም ምነ ዐድ እግል ልፍገሮ ክምሰል ኢቀድረው ተቃሪር ለሐብር። እርሃቢን ለህለው እቱ እንክር ቅብለት ማሊ ዲብ መሻክል አምን ክም ሀላ መተቅብለት ለሐብሮ። ለዲብ ምውዳቅ ጸሓይ አፍሪቅያ ለልትሐረኮ ሱልሓም እግል ልደውሸሾ ሐምስ ድወል ለመንጠቀት በህለት ጫድ፣ ማሊ፣ ማውሪታንያ፣ ኒጀር፣ ቡርኪና ፋሶ ለተአሰሳ ቅዋት ዐስከርየት ሕበር ዐመልያት ወደ ክምሰል ሀላ ልትአመር። መልክ እርዱን ዐብደላ ካልኣይ ዲብ ዮም 15 ፌብራይር ዲብ ሩስያ እንደ ጌሰ ምስል ርኢስ ቭላድሚር ፑቲን እንደ አመሕበረ ሀድገ። መልክ ዐብደላ ዲብ ባልቃ ሩስያ ዲብ ቀድየት ሶርያ ትታብዕ ለህሌት ለወጅህ ለቤለዩ ዶር እንደ ሐመደው መሻክል ለዓድ እግል ልስከብ ወእት ግድላ ድድ እርሃቢን ትወድዩ ለህሌት ዶር እግል ተአተላልዩ ትፋና። ክልኤቶም ለሜርሐት ዲበ አደቀቦት ዕላቀት ክልኤ ለደውለት ክምሰል ሀድገውማ ትሸርሐ ከሀላ። እርዱን ዲበ ሐልፈያ አምዒላት ምስል አምሪካ ናይ እቅትሳድ እትፋቅየት ክምሰል ፈረመት ተቃሪር ለሐብር። መስኡል ቀድያት ካርጅየት አምሪካ ሬክስ ቴለርሰን ክም አተላላይ ናይላ ዲብ ሐምስ ደውለት ወድያ ለሀላ ዝያረት ዲብ ዮም 15 ፌብራይር ትርክ አታ። ሚስተር ቴለርሰን ምስል ርኢስ ረጀብ ጠይብ አርዶጋን ዲበ ወደዩ ልቃእ፣ እብ ሰበላ ዲብ ሶርያ ለህለው እብ አምሪካ ለልትሰደው ሚሊሽያ ክምሰል ሀድገው ትሸርሐ። ርኢስ አርዶጋን ዐዱ እግለ ሚሊሽያ ክም እዴ ማን ሕዝብ ሸቃለ አክራድ PKK ክምሰል ትርእዮም እንደ ሐበረ፣ አምሪካ ለትወዴ እሎም ሰዳየት እግል ተአብጥረት ላካ። ሬክስ ቴለርሰን እብ ጀህቱ ፍንጌ ክልኤ ለደውለት ለህላ ፈርግ እንደ ጫባ፣ ሕበር ለሸቅያ እበ አርድየት እግል ትጥፋሕ ክምሰል ከድም ሐበረ። አንፋር ሕልፍ ቅብለት አትላንቲክ ኔቶ ላተን አምሪካ ወትርክ ዲብ ብዙሕ ቀድያት እባ በንቱ ናይ ረአይ ፈርግ እት ኢመፍሃመት ክምሰል ህለየ ለትሀደግ። ለኢመፍሃማት ሐቆላ እት ሰነት 2016 ዲብ ትርክ ለገብአት ጀርቤ እንቅላብ ሰኒ ወአማን ክምሰል አኬት ተቃሪር ለአፍህም። ከከድም ሓይሳም መተቅብለትና ለእግል ዮም እዱልያሙ ለዐልና አክባር ቅበት ዐድ ወካርጅ ዲብ ልታም ሀላ። አዜ እት ታብዕ ታሪክና ለሀላ በርናምጅ ለንሕለፍቱ ወበርናምጅ ገለብ ደሓን እግል ንትልየቱ።